ܒܛܝܒܘܬܐ ܕܐܠܗܐ ܘܒܡܨܥܝܘܬܐ ܕܪܘܚܐ ܕܩܘܕܫܐ ܐܕܝܘܡ ܐܗܐ ܪܙܐ ܩܕܝܫܐ ܬܘܡܡ ܠܢ ܠܐܟܐ ܓܘ ܕܐܗܐ ܡܪܥܝܬܐ ܕܡܪܝ ܩܘܪܝܩܘܣ ܘܝܘܠܝܛܐ ܝܡܗ، ܐܝܢܝ ܟܠܒܐ، Linköping، ܩܐ ܕܐܢܝ ܕܠܐ ܝܕܥܝ ܘܐܢܝ ܕܒܫܡܥܐ ܝܢܐ ܡܢ ܪܚܩܐ، Linköping ܝܠܗ ܩܘܪܒܐ ܕ2 ܣܥܬ̈ܐ ܪܚܩܐ ܡܢ ܣܬܘܟܗܘܠܡ. ܩܐ ܒܘܬ ܕܐܗܐ ܐܕܝܘܡ ܦܠܝܛܢ ܡܢ ܬܡܐ ܕܐܘܪܚܐ ܕ2 ܣܥܬ̈ܐ ܕܛܠܝܬܐ، ܐܕܝܐ ܐܗܐ ܪܙܐ ܥܒܕ ܠܢ، ܐܕܝܐ ܡܢܕܪܫ ܒܬ ܕܥܪܢ ܚܝܠܐ ܕܐܠܗܐ ܡܢܕܪܫ ܩܐ ܣܬܘܟܗܘܠܡ، 2 ܣܥܬ̈ܐ ܐܚܪ̈ܢܐ. ܐܝܢܐ ܫܟܘܪܐ ܝܘܢ ܐܠܗܐ ܣܒܒ ܐܗܐ ܠܐ ܝܠܗ ܓܗܐ ܩܕܡܝܬܐ ܐܚܢܢ ܓܘ ܕܐܢܝ ܡܫܚܐ ܕ25 ܫܢ̈ܐ ܗܘܝܐ ܝܠܗ ܘܓܒܘܬܐ ܕܝܢ ܘܢܝܚܐ ܡܢܬܘܬܐ ܒܩܕܠܢ ܩܕ ܐܙܠܚ ܘܬܦܩܚ ܒܡܪܥܝܬܢ ܐܝܟܐ ܕܝܢܐ. ܗܠܒܬ ܐܗܐ ܡܪܥܝܬܐ ܐܝܬܠܗ ܟܗܢܐ ܕܓܢܗ، ܩܫܐ ܩܫܝܫܐ ܐܦܪܝܡ، ܫܡܫ̈ܐ ܕܝܢܐ ܪܒܐ ܡܢܝܗܝ ܐܢܐ ܣܝܡܐ ܝܘܢ ܠܐܟܐ، ܐܝܢܐ ܥܘܡܪܐ ܠܐ ܝܠܗ ܕܝܢ، ܥܘܡܪܐ ܝܠܗ ܕܣܘܝܕܝ̈ܐ. ܩܐ ܒܘܬ ܕܐܗܐ ܚܙܝܬܘܢ ܦܘܪܫܢܝܐ ܚܕܟܡܐ ܡܢܕܝܢ̈ܐ ܓܘܗ ܣܒܒ ܥܘܡܪܐ ܠܐ ܝܠܗ ܕܝܢ. ܚܝܠܐ ܕܐܠܗܐ ܓܪܘܒܐ ܝܘܚ ܩܕ ܐܘܦ ܐܗܐ ܡܪܥܝܬܐ ܩܐ ܕܥܬܝܕ ܡܢ ܡܪܝܐ ܗܝܪ ܩܕ ܗܘܝ ܠܗ ܥܘܡܪܐ ܘܒܢܝܢܐ ܕܓܢܗ. ܫܟܘܪܐ ܝܘܢ ܐܠܗܐ ܩܕ ܐܕܝܘܡ ܐܗܐ ܚܠܡܬ ܥܒܝܕܐ ܠܢ ܒܗܕܝܪܘܬܐ ܕܟܗܢܐ، ܒܗܕܝܪܘܬܐ ܕܫܡܫ̈ܐ ܘܚܬܘ̈ܬܢ ܙܡܪ̈ܢܐ، ܚܕܟܡܐ ܟܢܫ̈ܐ ܕܝܢܐ ܠܐܟܐ، ܦܪܝܫܐܝܬ ܐܢܝ ܕܝܢܐ ܒܚܙܝܐ ܐܕܝܘܡ ܒܫܡܥܐ ܡܢ ܥܠ ܥܬܝܪܝܬܐ ܕܢܘܗܕܪܐ، ܟܕ ܡܩܪܘܒܐ ܝܘܚ ܩܘܒܠܛܝܒܘܬܐ ܩܐ ܐܚܘܢܢ ܠܝܠܝ، ܗܘ ܕܗܡܫܐ ܗܘܝܐ ܝܠܗ ܗܝܪܢܐ ܩܐ ܕܝܢ ܒܓܪܫܬܐ ܕܐܢܝ ܪ̈ܙܐ، ܠܐ ܐܚܟܝ ܩܐ ܕܝܢ ܐܠܐ ܪܒܐ ܡܢ ܗܘܦܪܟܝܐ ܐܚܪ̈ܢܐ. ܐܠܗܐ ܒܪܟ ܠܗ ܘܦܪܥ ܠܗ ܩܐ ܕܝܗ. ܐܝܟ ܡܘܕܟܪܗ ܩܫܐ ܐܕܝܘܡ ܩܕ ܝܠܗ ܒܗܘܝܐ ܥܐܕܐ ܕܢܘܣܪܕܝܠ، ܘܢܘܣܪܕܝܠ ܗܠܒܬ ܐܚܢܢ ܡܥܢܝܐ ܕܝܗ ܝܠܗ ܥܐܕܐ ܕܐܠܗܐ. ܐܚܢܢ ܓܘ ܡܠܬܐ ܕܝܢ ܗܡܫܐ ܚܝܫܐ ܝܠܗ ܚܒܪܐ ܕܡܘܣܪܕܝܠ، ܝܥܢܝ ܐܚܢܢ ܒܡܝܡ، ܐܝܢܐ ܐܝ ܕܘܙܘܬܐ ܝܠܗ ܒܢܘܢ، ܢܘܣܪܕܝܠ، ܕܝܠܗ ܥܐܕܐ ܕܐܠܗܐ. ܗܪ ܕܗܝ ܥܕܢܐ ܙܐ ܒܗܘܝܐ ܝܠܗ ܕܘܟܪܢܐ ܝܢ ܕܟܪܐ ܕ12 ܫܠܝܚ̈ܐ ܝܢ رسل ܝܢ apostles. ܓܘ ܐܗܐ ܥܐܕܐ ܟܐ ܦܐܫ ܝܕܝܥܐ ܒܥܐܕܐ ܕܪܫ ܝܢ ܡܪܣܬܐ ܕܡܝ̈ܐ. ܘܚܕܟܡܐ ܩܕ ܒܐܡܪܐ ܝܢܐ ܩܕ ܐܗܐ ܥܕܬ ܝܢ ܐܗܐ ܙܘܝܚܐ ܟܐ ܦܐܫ ܥܒܝܕܐ ܫܢ̈ܐ ܡܢ ܩܕܡ ܡܫܝܚܝܘܬܐ، ܓܘ ܒܝܬ ܢܗܪܝܢ، ܒܙܒܢܐ ܕܐܬܘܪ̈ܝܐ، ܒܝܪܚܐ ܕܐܒܝܒ، ܝܥܢܝ ܝܪܚܐ ܕܢܝܣܢ، ܐܗܐ ܙܘܝܚܐ ܟܐ ܥܒܕܝ ܗܘܘ ܠܗ، ܟܐ ܡܪܣܝ ܗܘܘ ܡܝ̈ܐ ܕܝܗܘܐ ܛܘܦܣܐ ܕܗܡܫܐ purification ܝܢ ܕܟܝܬܐ. ܐܝܢܐ ܐܝܡܢ ܡܫܝܚܝܘܬܐ ܐܬܐ ܠܗ ܥܒܪܗ ܓܘܢ، ܘܐܝܟ ܒܚܙܝܐ ܝܘܚ ܐܝܡܢ ܫܠܝܚ̈ܐ ܝܢ رسل ܩܒܘܠܐ ܝܢܐ ܪܘܚܐ ܕܩܘܕܫܐ، ܒܟܪܘܙܘܬܐ ܕܝܗ، ܒܡܟܪܙܬܐ ܕܝܗ، ܪܒܐ ܐܢܫ̈ܐ ܒܐܬܝܐ ܝܢܐ ܠܓܒܐ ܕܗܝܡܢܘܬܐ. ܪܒܐ ܡܢܝܗܝ ܩܒܘܠܐ ܝܢܐ ܩܐ ܡܪܢ ܝܫܘܥ ܡܫܝܚܐ ܐܝܟ ܚܕ ܦܪܘܩܐ ܩܐ ܕܝܗܝ. ܩܐ ܒܘܬ ܕܐܗܐ ܚܕ ܡܣܦܝܢܘܬܐ، ܐܗܐ تقليد ܝܠܗ، ܝܥܢܝ ܚܕ tradition ܝܠܗ، ܠܐ ܝܠܗ ܦܝܫܬܐ ܟܬܝܒܬܐ، ܐܝܢܐ تقليد ܒܐܡܪܐ ܝܠܗ ܩܕ ܣܒܒ ܪܒܐ ܐܢܫ̈ܐ ܒܐܬܝܐ ܝܗܘܘ ܠܗܝܡܢܘܬܐ، ܬܠܡܝ̈ܕܐ ܠܐ ܝܗܘܘ ܡܨܝܐ ܐܚܪܢܐ ܚܕ ܚܕ ܛܡܫܝ ܗܘܘ ܠܗ ܓܘ ܡܝ̈ܐ. ܩܐ ܒܘܬ ܕܐܗܐ ܩܕܘܫܐ ܝܗܘܐ ܡܝ̈ܐ، ܩܕܘܫܐ ܝܗܘܐ ܘܡܪܘܣܐ ܝܗܘܐ ܥܠ ܐܢܫ̈ܐ ܕܝܗܘܘ ܓܡܝܥܐ ܬܡܐ، ܐܝܟ ܒܚܙܝܐ ܚܕܟܡܐ ܓܗ̈ܐ ܓܘ أعمال الرسل، ܝܢ Acts، ܝܢ ܦܘܠܚܢܐ ܕܫܠܝܚ̈ܐ، ܒܐܡܪܐ ܝܠܗ ܓܘ ܚܕ ܡܢ ܟܪܘܙܘܝܬ̈ܐ ܕܫܡܥܘܢ ܟܐܦܐ، ممكن 3000 ܓܢܬ̈ܐ ܗܘܡܢ ܠܗܘܢ ܒܡܪܢ. So ܐܢܝ ܚܕ ܚܕ ܠܐ ܡܨܝ ܗܘܘ ܛܡܫܝ ܗܘܘ ܠܗ ܓܘ ܡܝ̈ܐ، ܐܝܢܐ ܩܕܫܝ ܗܘܘ ܠܗ ܡܝ̈ܐ، ܐܝܢܐ ܡܪܣܝ ܗܘܘ ܥܠܝܗܝ. ܐܝܢܐ ܐܝܡܢ ܕܥܕܬܐ ܓܘܪܘܣܬܐ، ܒܢܝܢܐ ܗܝܟܠܐ ܩܡ ܗܘܝ ܠܢ، ܒܝܬ ܥܡܕܐ ܩܡ ܗܘܝ ܠܢ، ܐܚܪܢܐ ܫܘܪܐ ܠܗ ܡܥܡܘܕܝܬܐ، ܐܝܟ ܒܚܙܝܐ ܝܬܘܢ ܐܘܦ ܐܕܝܘܡ ܓܘ ܙܒܢܐ ܕܝܢ، ممكن ܒܬ ܗܘܝ ܠܢ ܬܪܝ ܬܠܬܐ ܓܢܬ̈ܐ، ممكن ܚܕܟܡܐ ܓܗ̈ܐ 10 ܓܢܬ̈ܐ ܙܘܕܐ ܒܨܘܪܐ، ܩܕ ܐܚܢܢ ܥܡܕܐ ܟܐ ܥܒܕܚ ܠܗ. ܐܝܢܐ ܕܘܙܘܬܐ ܝܠܗ، ܝܥܢܝ ܡܥܢܝܐ ܕܝܗ ܡܪܣܬܐ ܕܡܝ̈ܐ. ܦܝܫܐ ܝܠܗ ܝܕܝܥܐ ܥܐܕܐ ܕܐܠܗܐ، ܝܥܢܝ ܩܡܘ ܥܐܕܐ ܕܐܠܗܐ؟ ܐܠܗܐ ܡܘܕܝ ܥܐܕܐ ܐܝܬ ܠܗ؟ ܐܠܗܐ ܒܚܕܝܐ ܝܠܗ، ܥܐܕܐ ܕܝܗ ܝܠܗ ܩܡܘ ܒܚܕܝܐ ܝܠܗ؟ ܣܒܒ ܗܡܫܐ ܓܘ ܕܐܗܐ ܝܪܚܐ ܕܐܫܬܐ ܘܫܒܥܐ ثمار، fruits، ܛܥܘܢܝܬ̈ܐ ܟܐ ܦܠܛܝ ܡܢ ܒܬܪ ܕܦܝܫܝ ܙܪܝܥܐ. ܛܥܘܢܝܬ̈ܐ ܕܫܠܝܚ̈ܐ ܐܕܝܘܡ ܦܝܫܐ ܝܢܐ ܚܙܝܐ ܩܕ ܝܢܐ ܐܬܝܬܐ ܕܐܢܫ̈ܐ ܓܒܐ ܕܥܕܬܐ، ܗܡܢܬܐ ܒܡܪܢ ܝܫܘܥ ܡܫܝܚܐ، ܩܒܠܬܐ ܕܡܥܡܘܕܝܬܐ. ܩܐ ܒܘܬ ܕܐܗܐ ܦܝܫܬܐ ܩܪܝܐ ܐܘܦ ܥܐܕܐ ܕܐܠܗܐ، ܣܒܒ ܡܪܝܐ ܚܕܝ ܠܗ، ܣܒܒ ܪܒܐ ܡܢ ܒܢܝ̈ܢܫܐ ܕܝܗܘܘ ܬܠܝܩܐ ܓܘ ܗܠܟ، ܓܘ ܚܛܝܬܐ، ܕܥܪ ܠܗܘܢ ܐܘܪܚܐ ܕܡܪܢ، ܗܪ ܕܗܝ ܥܕܢܐ ܙܐ ܕܥܪ ܠܗܘܢ ܐܘܪܚܐ ܕܫܠܝܚ̈ܐ، ܩܕ ܡܡܛܝܐ ܠܗܘܢ ܩܐ ܕܝܢ ܐܗܐ ܟܪܘܙܘܬܐ ܝܢ ܐܗܐ ܡܫܚܕܬܐ. ܐܢܐ ܠܐ ܥܒܪܢ ܐܕܝܘܡ ܓܘ ܦܘܠܚܢܐ ܕܐܢܝ ܫܠܝܚ̈ܐ ܘܥܒܕܘܝܬ̈ܐ ܕܝܗܝ، ܐܝܢܐ ܩܕ ܝܕܥܝܬܘܢ، ܐܚܢܢ ܐܚܟܝ ܟܐ ܫܡܥܚ ܒܣ، ܟܐ ܐܡܪܚ ܫܡܥܘܢ ܘܝܗܘܕܐ ܘܫܪܟܐ ܟܐ ܫܡܥܚ ܒܣ ܕܐܢܝ ܬܠܡܝ̈ܕܐ، ܐܝܢܐ ܡܘܕܝ ܝܢܐ ܥܒܝܕܐ، ܕܐܟܝ ܝܢܐ ܦܠܝܚܐ، ܟܡܐ ܩܘܒܠܐ ܝܢܐ ܓܘܢܓܪܐ، ܕܐܟܝ ܝܢܐ ܡܝܬܐ، ܪܒܐ ܡܢܢ ܠܐ ܝܘܚ ܗܡܙܘܡܐ ܒܣ، ܐܝܢܐ ܒܕܘܙܘܬܐ ܐܢܝ ܝܢܐ ܓܪܘܣܬܐ ܕܗܘ ܒܢܝܢܐ، ܗܘ foundation، ܗܘ أساس، ܕܩܕ ܡܫܝܚܐ ܡܘܬܒ ܠܗ، ܬܠܡܝ̈ܕܐ ܒܢܐ ܠܗܘܢ، ܓܪܘܣ ܠܗܘܢ ܐܗܐ ܒܢܝܢܐ ܥܠ ܗܝܡܢܘܬܐ ܩܕ ܡܪܢ ܝܫܘܥ ܡܫܝܚܐ ܡܝܬܐ ܝܠܗ ܘܩܝܡܐ ܝܠܗ ܡܢ ܓܘ ܕܡܝ̈ܬܐ. ܐܝܢܐ ܐܕܝܘܡ ܒܬ ܐܬܢ، ܒܬ ܗܡܙܡܢ ܩܐ ܕܝܘܟܘܢ ܓܘ ܟܪܘܙܘܬܐ ܕܝܝ، ܒܬ ܗܡܙܡܢ ܒܣ ܕܐܘܢܓܠܝܘܢ ܕܠܘܩܐ، ܩܕ ܗܠܒܬ ܒܝܕܥܝܐ ܝܬܘܢ ܩܕ ܠܘܩܐ ܠܐ ܝܠܗ ܡܢ ܕܐܢܝ 12 ܬܠܡܝ̈ܕܐ، 12 ܫܠܝܚ̈ܐ. ܘܠܘܩܐ ܐܝܟ ܒܝܕܥܝܐ ܝܘܚ، ܗܡܫܐ ܐܡܝܪܐ ܝܘܚ ܩܕ ܠܘܩܐ ܝܗܘܐ ܚܕ ܐܢܫܐ ܩܪܝܐ، ܝܗܘܐ ܚܕ ܐܢܫܐ physician، ܝܗܘܐ طبيب، ܝܗܘܐ ܐܣܝܐ، ܗܪ ܕܗܝ ܥܕܢܐ ܙܐ ܝܗܘܐ ܚܕ ܐܢܫܐ مؤرخ. ܐܕܝܘܡ ܐܝܡܢ ܕܟܬܒܐ ܝܠܗ ܩܐ ܕܝܢ ܐܘܢܓܠܝܘܢ ܕܝܗ، ܒܐܡܪܐ ܝܠܗ ܩܕ ܡܪܢ ܝܫܘܥ ܡܫܝܚܐ ܡܢ ܒܬܪ ܫܕܘܪܐ ܝܠܗ ܬܠܡܝ̈ܕܗ، ܫܕܘܪܐ ܝܠܗ ܩܕ ܐܙܠܝ ܡܫܚܕܝ، ܒܐܡܪܐ ܝܠܗ ܒܡܠܝܐ ܝܠܗ ܡܢ ܪܘܚܐ ܕܩܘܕܫܐ، ܫܪܘܝܐ ܝܢܐ ܐܢܫ̈ܐ ܡܪ̈ܥܐ ܒܣܘܡܐ، ܫܪܘܝܐ ܝܢܐ ܥܓܒܘܝܬ̈ܐ ܒܥܒܕܐ. ܒܚܙܝܐ ܝܘܚ ܓܘ ܩܦܠܐܘܢ 10 ܕܠܘܩܐ ܘܓܪܓܐ ܕ17 ܒܐܡܪܐ ܕܥܪܗܘܢ ܐܢܝ 70 ܓܢܬ̈ܐ، ܣܒܒ 70 ܓܢܬ̈ܐ ܐܚܪ̈ܢܐ، ܫܒܘܩ ܡܢ 12 ܡܪܢ ܓܘܪܒܐ ܠܗ 70 ܐܚܪ̈ܢܐ. ܐܢܝ 70 ܓܢܬ̈ܐ ܐܝܟ ܕܐܡܝܪܝ ܡܠܝܐ ܠܗ ܪܘܚܐ ܕܩܘܕܫܐ، ܫܘܪܐ ܠܗܘܢ ܪܒܐ ܥܓܒܘܝܬ̈ܐ ܒܥܒܕܐ. ܐܝܡܢ ܕܥܪܗܘܢ ܡܢ ܒܬܪ ܕܗܝ ܫܕܪܬܐ ܕܡܪܢ ܝܫܘܥ ܡܫܝܚܐ، ܕܥܪܗܘܢ ܠܟܣ ܡܪܢ، ܒܐܡܪܐ ܝܢܐ ܐܡܪܝ ܩܐ ܕܝܗ ܡܪܢ ܐܘܦ ܫܐܕ̈ܐ، ܝܥܢܝ ܐܘܦ ܚܝܠܐ ܕܣܛܢܐ ܦܝܫܐ ܝܠܗ ܙܒܛ، ܝܥܢܝ ܗܘܝܐ ܝܠܗ ܬܚܘܬ ܡܫܥܒܕܐ، ܗܘܝܐ ܝܠܗ عبيد ܐܝܟ ܕܐܡܪܚ، ܬܚܘܬ ܫܘܠܛܢܐ ܕܝܢ ܒܫܡܐ ܕܝܘܟ، ܒܫܡܐ ܕܝܘܟ، ܠܐ ܒܚܝܠܐ ܕܓܢܢ. ܩܐ ܒܘܬ ܕܐܗܐ ܐܚܢܢ ܙܐ ܗܡܫܐ ܐܝܡܢ ܟܠ ܫܘܠܐ ܕܥܒܕܚ ܠܗ، ܓܪܓ ܗܡܢܚ ܐܝܡܢ ܚܕܐ ܥܓܒܘܬܐ ܦܝܫܐ ܝܠܗ ܥܒܝܕܬܐ، ܐܝܡܢ ܚܕ ܫܡܫܐ، ܚܕ ܟܗܢܐ، ܚܕ ܐܦܣܩܘܦܐ، ܚܕ ܦܛܪܝܪܟܐ، ܡܝܛܪܦܘܠܝܛܐ، ܡܘܕܝ ܕܝܠܗ، ܚܕܟܡܐ مؤمنين ܐܝܡܢ ܨܠܘܝܐ ܝܢܐ ܚܕ ܡܢܕܝ، ܗܡܫܐ ܓܪܓ ܐܡܪܝ ܒܫܡܐ ܕܡܪܢ ܝܫܘܥ ܡܫܝܚܐ. ܘܐܝܡܢ ܕܠܐ ܥܓܒܘܬܐ ܦܝܫܐ ܡܘܟܡܠܬܐ ܝܢ ܬܘܡܡܬܐ، ܚܩܪܐ ܟܐ ܕܥܪ ܩܐ ܡܪܢ، ܣܒܒ ܡܪܢ ܟܐ ܦܠܚ ܠܗܘܢ ܐܢܝ ܥܓܒܘܝܬ̈ܐ، ܠܐ ܐܚܢܢ ܚܛܝ̈ܐ، ܠܐ ܐܚܢܢ ܒܢܝ̈ܢܫܐ. ܐܝܟ ܕܐܡܝܪܝ ܚܕܒܫܒܐ ܕܥܒܪ ܕܝܗܘܐ ܕܘܟܪܢܐ ܕܡܪܝ ܝܘܣܦ ܢܘܗܪܐ ܥܠܘܗ، ܡܪܝ ܝܘܣܦ ܩܕܝܫܐ ܝܗܘܐ، ܝܗܒ ܗܘܐ ܥܓܒܘܝܬ̈ܐ، ܐܝܢܐ ܠܐ ܒܚܝܠܐ ܕܓܢܗ، ܟܐ ܝܗܒ ܗܘܐ ܠܗܘܢ ܒܫܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܩܐ ܒܘܬ ܕܐܗܐ ܒܚܙܝܐ ܝܘܚ ܐܕܝܘܡ ܐܢܝ 70 ܓܢܬ̈ܐ ܐܝܡܢ ܕܥܪܗܘܢ، ܐܝܟ ܕܐܡܝܪܝ، ܒܐܡܪܐ ܝܢܐ ܡܪܢ ܐܘܦ ܫܐܕ̈ܐ، ܝܥܢܝ ܐܘܦ ܣܛܢܐ ܐܚܪܢܐ ܦܝܫܐ ܝܠܗ ܙܒܛ ܗܘܝܐ ܐܠܢ ܒܫܡܐ ܕܝܘܟ. ܐܝܢܐ ܡܪܢ ܓܘܘܒ ܠܗ ܐܡܝܪܗ، ܒܚܙܝܐ ܝܘܢ ܗܘ ܣܛܢܐ ܕܢܦܠ ܠܗ ܐܝܟ ܒܪܩܐ ܡܢ ܫܡܝܐ. ܗܠܒܬ ܐܚܢܢ ܠܐ ܝܘܚ ܐܡܐ ܩܐ ܐܡܐ، ܐܝܢܐ ܡܨܚ ܐܡܪܚ ممكن ܡܫܝܚܐ ܗܡܙܘܡܐ ܝܠܗ ܠܐܟܐ ܒܘܬ ܕܗܝ ܢܦܠܬܐ ܕܣܛܢܐ ܐܢ ܡܠܐܟ̈ܐ ܕܚܛܝ ܠܗܘܢ ܘܢܦܠ ܠܗܘܢ ܡܢ ܫܡܝܐ، ܣܒܒ ܗܘ ܐܠܗܐ ܝܠܗ ܩܡ ܚܙܐ ܠܗܘܢ ܕܢܦܠ ܠܗܘܢ. ܐܝܐ ܝܠܗ ܚܕ تفسير، ܝܢ ܐܝ ܕܬܪܝ ܝܠܗ ܩܕ ܐܝܡܢ ܕܐܡܝܪܗ ܡܪܢ ܚܙܐ ܠܝ ܣܛܢܐ ܕܒܢܦܠܐ ܝܗܘܐ ܐܝܟ ܒܪܩܐ ܡܢ ܫܡܝܐ، ܗܢܐ ܘܕܐܢ ܐܢܐ ܗܘ ܫܘܠܛܢܐ، ܗܝ authority، ܗܝ سلطة ܕܐܢܐ ܝܗܒܐ ܠܝ ܩܐ ܕܝܘܟܘܢ، ܗܘ حكم ܐܢܐ ܝܗܒ ܠܝ ܩܐ ܕܝܘܟܘܢ، ܣܛܢܐ ܘܚܝܠܘ̈ܬܐ ܒܫܡܐ ܕܝܝ ܒܢܦܠܐ ܝܢܐ ܡܢ ܫܡܝܐ، ܘܡܢ كبرياء ܕܝܗ ܘܡܢ ܪܡܘܬܐ ܕܝܗ. ܘܟܠ ܚܕ ܐܢܫܐ ܐܝܟ ܕܐܡܝܪܝ ܕܥܒܕ ܥܓܒܘܬܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ، ܣܛܢܐ ܟܐ ܢܦܠ. ܣܛܢܐ ܟܐ ܢܦܠ. ܣܒܒ ܟܡܐ ܕܝܠܗ ܚܝܠܢܐ، ܐܝܢܐ ܐܝܡܢ ܕܡܝܬܐ ܠܗ ܫܡܐ ܕܡܪܢ ܝܫܘܥ ܡܫܝܚܐ ܟܐ ܥܪܩ. ܢܓܘܡܘܢ ܒܣܛܢܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ، ܘܒܬ ܚܙܝܬܘܢ ܒܬ ܥܪܩ ܡܢܘܟܘܢ. ܐܝܢܐ ܡܪܢ ܒܥܐ ܠܗ ܩܕ ܐܡܪ ܩܐ ܬܠܡܝ̈ܕܗ ܙܐ ܩܕ ܡܪܥܫ ܠܗܘܢ، ܠܐ ܐܚܟܝ ܩܐ ܬܠܡܝ̈ܕܗ، ܐܘܦ ܩܐ ܕܝܝ، ܐܘܦ ܩܐ ܕܝܘܟܘܢ، ܩܐ ܟܠܢ، ܡܪܥܘܫܐ ܝܠܗ ܚܕ ܡܢܕܝ، ܩܕ ܗܘܝܡܘܢ ܗܫܝܪ، ܠܐ ܥܒܪ ܫܘܗܪܐ ܒܝܘܟܘܢ، ܠܐ ܫܩܠܝܬܘܢ ܫܘܗܪܐ ܒܓܢܘܟܘܢ، ܚܫܒܝܬܘܢ ܩܕ ܐܚܬܘܢ ܝܬܘܢ ܐܢܝ ܥܓܒܘܝܬ̈ܐ ܒܥܒܕܐ. ܡܪܢ ܡܘ ܐܡܝܪܗ ܩܐ ܬܠܡܝ̈ܕܗ؟ ܐܡܝܪܗ ܒܕܐܗܐ ܠܐ ܚܕܝܬܘܢ. ܠܐ ܚܕܝܡܘܢ ܩܕ ܒܚܙܝܐ ܝܬܘܢ ܣܛܢܐ ܫܘܪܐ ܠܗ ܢܦܠܐ ܩܡ ܐܝܕܐ ܕܝܘܟܘܢ ܘܗܘܝܐ ܝܠܗ ܬܚܘܬ سلطة ܕܝܘܟܘܢ. ܒܕܐܗܐ ܠܐ ܫܩܠܝܬܘܢ ܫܘܗܪܐ، ܐܠܐ ܚܕܝܡܘܢ ܒܚܕ ܡܢܕܝ، ܗܘ ܝܠܗ ܫܡܢܘܟܘܢ ܦܝܫ ܠܗܘܢ ܟܬܝܒ̈ܐ ܓܘ ܡܠܟܘܬܐ ܕܫܡܝܐ. ܚܕܘܬܐ ܕܝܢ ܐܚܢܢ ܐܗܐ ܝܠܗ ܡܘܚܒ̈ܝ، ܩܕ ܝܕܥܚ ܩܕ ܫܡܢ ܦܝܫܐ ܝܠܗ ܟܬܝܒܐ ܓܘ سفر الحياة، ܓܘ eternal life ܦܝܫܐ ܝܠܗ ܟܬܝܒܐ ܩܐ ܕܝܢ، ܦܝܫܐ ܝܠܗ ܝܗܒܐ ܩܐ ܕܝܢ ܚܕ ܫܘܦܐ ܓܘ ܓܪܓܐ، ܕܐܢܝ ܓܪ̈ܓܐ ܕܝܠܗ ܒܟܬܒܐ سفر الحياة، ܩܕ ܫܡܝ ܘܫܡܘܟ ܘܫܡܐ ܕܗܘ ܐܚܪܢܐ ܦܝܫܐ ܝܢܐ ܟܬܝܒ̈ܐ، ܩܕ ܚܕ ܐܚܢܢ ܚܕ ܡܢ ܝܘܡܢ̈ܐ ܐܝܡܢ ܥܝܢܢ ܟܡܚ ܠܗܘܢ، ܩܕ ܒܝܕܥܝܐ ܝܘܚ ܒܬ ܕܥܪܚ ܠܡܠܟܘܬܐ ܕܫܡܝܐ، ܠܕܗܘ ܚܩܪܐ ܩܕ ܩܡ ܝܗܒܠ ܠܗ ܡܪܝܐ ܐܠܗܐ ܩܐ ܐܕܡ ܒܒܢ ܘܫܡܛ ܠܗ، ܐܚܢܢ ܠܐ ܕܥܪܚ. ܟܢܣܝܐ، ܐܠܐ ܒܬ ܕܥܪܚ ܠܡܠܟܘܬܐ. ܐܝܓܗ ܕܐܢܐ ܝܘܢ، ܐܡܝܪܗ ܡܪܢ، ܐܘܦ ܐܚܬܘܢ ܬܡܐ ܒܬ ܗܘܝܬܘܢ. ܩܐ ܒܘܬ ܕܗܝ ܥܕܢܐ ܠܐ ܥܒܕܚ ܫܘܗܪܐ ܒܓܢܢ، ܠܐ ܚܫܒܚ ܒܓܢܢ ܩܕ ܐܚܢܢ ܝܘܚ ܕܐܢܝ ܥܓܒܘܝܬ̈ܐ ܟܐ ܥܒܕܚ ܠܗܘܢ، ܝܢ ܐܝܡܢ ܣܛܢܐ ܢܦܠ ܩܡ ܕܝܢ ܒܫܡܐ ܕܡܪܢ ܫܩܠܚ ܫܘܗܪܐ، ܐܠܐ ܫܩܠܚ ܫܘܗܪܐ ܒܚܕ ܡܢܕܝ، ܒܕܐܝܐ ܕܐܚܢܢ ܝܘܚ ܐܝܟ ܕܐܡܝܪܝ ܫܡܢ̈ܢ ܦܝܫ ܠܗܘܢ ܟܬܝܒ̈ܐ ܓܘ ܫܡܝܐ. ܗܘ ܣܗܡܐ ܕܬܪܝ، ܕܐܘܢܓܠܝܘܢ، ܩܕ ܐܕܝܘܡ ܒܚܙܝܐ ܝܘܚ ܡܢܕܪܫ ܠܘܩܐ ܒܟܬܒܐ ܝܠܗ ܩܐ ܕܝܢ، ܒܚܙܝܐ ܝܘܚ ܩܕ ܒܐܡܪܐ ܝܠܗ ܚܕ ܡܢ ܦܪ̈ܝܫܐ، Pharisees، ܝܢ فريسيين، ܚܕ ܡܢܗ ܝܗܘܐ ܓܘܪܐ ܕܐܢܝ ܦܪ̈ܝܫܐ، ܝܕܥܝܬܘܢ ܐܢܝ فريسيين، ܡܥܢܝܐ ܕܝܗ ܦܪܝܫܐ ܝܥܢܝ ܡܘܕܝ؟ ܝܗܘܐ ܚܕ ܐܢܫܐ distinguish ܥܒܝܕܐ ܗܘܐ ܓܢܗ، ܓܪܝܫܐ ܗܘܐ ܓܢܗ، ܐܝܬ ܗܘܐ ܠܗ ܠܒܝܫܬܐ ܕܓܢܗ، ܐܝܬ ܗܘܐ ܠܗ ܒܝܕܬ̈ܐ ܡܪܝܚܐ ܟܐ ܡܪܝܚܝ ܗܘܘ ܠܗܘܢ، ܦܘܩܕܢ̈ܐ ܡܬܒܝ ܗܘܘ ܠܗܘܢ ܥܠ ܪܫܗ، ܟܐ ܚܫܒܝ ܗܘܘ ܩܕ ܐܢܝ ܝܢܐ ܩܕܝܫ̈ܐ، ܥܠܡܐ ܐܚܪܢܐ ܟܠܗ ܝܢܐ ܚܛܝ̈ܐ. So ܓܘܪܐ ܕܐܢܝ، ܚܕ ܝܘܡܐ ܒܐܡܪܐ ܒܝܘܡܐ ܕܫܒܬܐ، ܠܘܩܐ ܒܟܬܒܐ ܝܠܗ ܩܐ ܕܝܢ ܩܕ ܟܝܕܐ ܝܠܗ ܩܐ ܡܪܢ ܩܕ ܐܬܐ ܩܕ ܐܟܠ ܠܚܡܐ ܡܢܗ. ܗܠܒܬ، ܓܘ ܕܗܝ ܥܕܢܐ ܐܢܢܩܝܬܐ ܝܠܗ ܩܕ ܝܕܥܚ، ܠܘܩܐ ܐܚܟܝ ينفرد، ܠܘܩܐ ܒܢܘܫܗ ܐܚܟܝ ܒܟܬܒܐ ܝܠܗ ܩܐ ܕܝܢ ܒܬܠܬܐ ܙܡܝܢܘܝܬ̈ܐ، ܒܬܠܬܐ invitations، ܬܠܬܐ عزيمات، ܦܝܫܐ ܝܢܐ ܥܒܝܕܐ ܒܦܪܝܫܐ ܩܐ ܡܪܢ ܝܫܘܥ ܡܫܝܚܐ. ܩܦܠܐܘܢ ܠܘܩܐ 7، ܒܚܙܝܐ ܝܘܚ ܡܢ ܗܘ ܦܪܝܫܐ ܟܝܕܐ ܝܠܗ ܩܐ ܡܪܢ، ܗܝ ܒܟܬܐ ܡܪܝܡ ܡܓܕܠܝܬܐ ܒܐܬܝܐ ܝܠܗ ܟܣ ܐܩܠܬ̈ܗ ܒܒܟܝܐ، ܒܟܘܣܐ ܒܡܛܫܝܐ ܝܠܗ ܐܩܠܬ̈ܐ ܕܡܪܢ. ܓܘ ܩܦܠܐܘܢ 7. ܓܘ ܩܦܠܐܘܢ 11 ܒܚܙܝܐ ܝܘܚ ܡܢܕܪܫ ܚܕ ܦܪܝܫܐ ܐܚܪܢܐ ܐܢܫܐ ܦܝܫܐ ܟܝܕܐ ܝܠܗ ܩܐ ܡܪܢ، ܘܬܡܐ ܡܪܢ ܡܢܚܘܣܐ ܝܠܗ ܩܐ ܕܝܗ ܩܐ كبرياء ܕܝܗ. ܩܐ كبرياء ܕܝܗ ܡܢܚܘܣܐ ܝܠܗ ܡܪܢ ܩܐ ܕܝܗ ܬܡܐ. ܐܝܐ ܟܝܕܬܐ ܕܬܠܬܐ ܕܝܠܗ ܟܝܕܐ ܐܗܐ ܦܪܝܫܐ ܩܐ ܡܪܢ، ܝܠܗ ܩܕ ܡܫܝܚܐ ܒܥܒܪܐ ܝܠܗ، ܘܚܕܟܡܐ ܡܠܦܢ̈ܐ ܒܐܡܪܐ ܝܢܐ ܕܡܓܕ ممكن ܐܗܐ ܐܢܫܐ ܟܝܕܐ ܗܘܐ ܩܐ ܡܪܢ، ܠܐ ܩܕ ܡܐܟܠ ܗܘܐ ܠܗ ܟܪܘܬܐ، ܐܠܐ ܩܕ ܒܐܡܪܐ ܝܬܝܒܐ ܗܘܐ مراقبة ܥܒܕ ܗܘܐ، ܦܪܘܓܐ ܗܘܐ ܒܝܗ، ܩܕ ܚܙܐ ܗܘܐ ܡܘܕܝ ܒܬ ܥܒܕ ܗܘܐ ܒܘܬ ܚܕ ܐܢܫܐ ܕܝܗܘܐ ܡܪܝܥܐ ܬܡܐ. ܝܥܢܝ ܟܝܕ ܠܗܘܢ ܩܕ ܐܟܠ ܟܣܠܗ، ܐܝܢܐ ܒܗܝ ܥܕܢܐ ܙܐ ܒܟܝܕܐ ܝܢܐ ܩܕ ܡܢܦܠܝ ܠܗ ܓܘ ܩܘܠܬܐ. ܩܐ ܒܘܬ ܕܐܗܐ ܠܘܩܐ، ܐܢ ܚܙܝܬܘܢ، ܒܐܡܪܐ ܡܘܢܝ ܠܗܘܢ، ܝܢ ܐܝܬ ܗܘܐ ܚܕ ܐܢܫܐ ܝܬܝܒܐ ܗܘܐ ܬܡܐ ܐܝܬ ܗܘܐ ܠܗ ܙܝܘܪܐ ܕܟܝܣܐ. ܙܝܘܪܐ ܕܟܝܣܐ، الاستسقاء. ܐܗܐ ܝܠܗ ܚܕ ܡܪܥܐ، ܝܥܢܝ ܒܚܙܝܬ ܠܗ ܟܣܐ ܕܐܘܪܙܐ، ܚܕ ܚܫܬܐ ܠܩܕܡܐ، ܟܐ ܗܘܐ ܡܠܝܐ ܡܢ ܡܝܐ. ܐܗܐ ܝܠܗ ܗܘܝܐ كبد ܕܐܢܫܐ، ܟܐ ܗܘܐ ܚܪܝܒܐ، ܝܢ مرض سرطان، ܟܐ ܗܘܐ ܟܝܣܐ ܕܐܢܫܐ ܗܘܝܐ ܗܕܟܐ ܙܪܩܐ. ܠܘܩܐ ܩܡܘܕܝ، ܙܐ ܡܢ ܓܫܩܝܬܘܢ، ܣܒܒ ܠܘܩܐ ܝܗܘܐ ܕܘܟܬܘܪ، ܩܐ ܒܘܬ ܕܐܗܐ توصيف ܥܒܕܐ ܝܠܗ ܡܘܕܝ ܡܪܥܐ ܐܢܫܐ ܐܝܬ ܗܘܐ ܠܗ. ܐܝܢܐ ܠܐ ܡܬܝ، ܠܐ ܡܪܩܘܣ، ܠܐ ܝܘܚܢܢ ܐܗܐ ܡܢܕܝ ܒܥܒܕܐ ܝܠܗ. ܐܝܢܐ ܠܘܩܐ ܣܒܒ طبيب ܝܗܘܐ. ܐܡܝܪܗ ܐܗܐ ܐܢܫܐ ܦܝܫܐ ܝܗܘܐ ܬܡܐ. ܘܐܢܫ̈ܐ ܦܪܘܓܐ ܝܢܐ ܚܙܝ ܩܕ ܡܪܢ ܒܬ ܒܣܡ ܠܗ ܒܝܘܡܐ ܕܫܒܬܐ ܝܢ ܠܐ. ܡܪܢ ܐܡܝܪܗ ܩܐ ܕܝܗ ܡܘܕܝ ܒܚܫܒܐ؟ ܒܝܘܡܐ ܕܫܒܬܐ ܕܣܬܘܪ ܝܠܗ، ܐܝܬ صلاحية ܝܢ ܠܝܬ صلاحية ܩܕ ܚܕ ܐܢܫܐ ܡܪܝܥܐ ܒܣܡܚ ܠܗ؟ ܫܬܩ ܠܗܘܢ. ܣܒܒ ܒܝܕܥܝܐ ܫܒܬܐ، ܝܘܡܐ ܕܫܒܬܐ ܘقوانين ܕܫܒܬܐ ܗܘܐ ܠܗܘܢ ܚܕ عائق، ܚܕ obstacle ܗܘܐ ܠܗܘܢ، ܗܘܐ ܠܗ ܩܐ ܕܝܗܝ ܩܕ ܐܘܦ ܡܢ ܐܠܗܐ ܪܚܩ ܠܗܘܢ ܘܪ̈ܚܡܐ ܕܐܠܗܐ ܠܐ ܚܙܝܐ ܠܗܘܢ، ܣܒܒ ܡܘܬܒ ܠܗܘܢ ܝܘܡܐ ܕܫܒܬܐ ܡܢ ܩܕܡ ܗܘ ܡܢܕܝ ܕܡܪܢ ܩܡ ܡܠܦ ܠܗ ܩܐ ܕܝܢ. ܐܝܟ ܕܐܕܝܘܡ ܐܚܢܢ ܡܬܒܚ ܚܕܟܡܐ قوانين ܩܐ ܓܢܢ ܩܕ ܡܪܚܩܝ ܠܢ ܡܢ ܐܠܗܐ، ܠܐ ܫܒܩܝ ܠܢ ܩܪܒܢܚ ܠܐܠܗܐ، ܠܐ ܚܝܬ ܒܝܘܡܐ ܕܚܕܒܫܒܐ، ܠܐ ܐܟܠܬ ܟܠܘ، ܠܐ ܥܒܕܬ ܦܠܢ ܡܢܕܝ، ܠܐ ܥܒܕܬ ܦܠܢ ܡܢܕܝ، ܠܐ ܨܠܬ، ܠܐ ܨܝܡܬ، ܠܐ ܥܒܕܬ ܟܠ ܐܢܝ ܡܢܕܝܢ̈ܐ. ܐܝܢܐ ܚܕܟܡܐ ܡܢܕܝܢ̈ܐ إعاقة ܝܢܐ ܩܐ ܕܝܢ ܩܕ ܐܚܢܢ ܐܠܗܐ ܪ̈ܚܡܐ ܒܥܝ ܠܢ ܩܕ ܡܚܙܝܚ ܩܐ ܓܢܣܐ ܕܒܪܢܫܐ. ܪ̈ܚܡܐ ܐܬܐ ܠܝ ܕܥܒܕܢ، ܪ̈ܚܡܐ ܒܛܠܒܐ ܝܘܢ، ܠܐ ܕܝܘܚܬܐ. ܐܢܝ ܐܢܫ̈ܐ ܫܬܩ ܠܗܘܢ ܣܒܒ ܠܝܬ ܗܘܐ ܠܗܘܢ ܚܕ ܓܘܘܒ. ܣܒܒ ܡܪܢ ܐܬܐ ܠܗ ܩܕ ܒܣܡ، ܡܪܢ ܐܬܐ ܠܗ ܩܕ ܦܚܠ، ܡܪܢ ܐܬܐ ܠܗ ܩܕ ܝܗܒܠ ܚܝ̈ܐ ܩܐ ܓܢܣܐ ܕܒܪܢܫܐ. ܐܝܢܐ ܒܪܢܫܐ ܒܕܒܩܐ ܝܠܗ ܐܢܝ ܡܢܕܝܢ̈ܐ ܟܠܗ ܩܡ ܥܝܢܐ ܕܐܚܘܢܗ ܒܪܢܫܐ ܩܕ ܗܝܟ ܥܕܢܐ ܠܐ ܡܨܐ ܕܡܛܐ ܠܚܝ̈ܐ ܐܒܕܝܢܝ̈ܐ. ܕܡܪܢ ܐܡܝܪܗ ܩܐ ܕܝܢ، ܡܘܬܒܐ ܝܢܐ ܟܪ̈ܬܐ ܝܩܘܪ̈ܐ ܠܚܨܐ ܕܒܢܝ̈ܢܫܐ، ܓܢܝܗܝ ܠܐ ܝܢܐ ܡܨܝܐ ܕܛܥܢܝ ܠܗܘܢ، ܠܐ ܥܒܪܝ، ܘܠܐܚܪ̈ܢܐ ܙܐ ܕܒܥܝ ܥܒܪܝ ܠܐ ܝܢܐ ܒܫܒܩܐ ܩܕ ܥܒܪܝ. ܐܢܝ ܟܪ̈ܬܐ ܐܚܢܢ ܓܪܓ ܠܐ ܡܬܚ ܠܗܘܢ ܐܝܟ ܦܪ̈ܝܫܐ ܡܘܬܒܐ ܗܘܐ، ܒܚܙܝܐ ܝܗܘܐ ܩܕ ܡܪܢ ܚܙܝ ܡܘ ܒܬ ܥܒܕ. ܐܝܢܐ ܐܝܡܢ ܕܚܙܐ ܠܗ ܡܪܢ ܩܕ ܫܬܩ ܠܗܘܢ، ܒܐܡܪܐ ܕܒܩ ܠܗ ܩܐ ܕܗܘ ܐܢܫܐ، ܒܘܣܡ ܠܗ ܘܐܡܝܪܗ ܩܐ ܕܝܗ ܚܘܫ. ܬܠܬܐ ܡܢܕܝܢ̈ܐ. ملاحظة، ܬܠܬܐ ܡܢܕܝܢ̈ܐ. ܩܡ ܕܒܩ ܠܗ، ܩܡ ܡܝܬܐ ܠܗ ܟܣܠܗ، ܒܘܣܡ ܠܗ. ܗܘ ܡܪܥܐ ܕܙܝܠܘܠܐ ܕܟܣܦ ܝܗܘܐ ܡܠܝܐ ܡܢ ܡܝ̈ܐ، كبد ܕܝܗ، أنسجة ܕܝܗ، ܟܠܗ ܚܪܝܒܐ ܝܗܘܐ، ܟܠܗ ܕܪܡ ܫܘܦܐ ܕܓܢܗ. ܐܕܝܘܡ ܐܢܐ ܐܙܠܢ ܕܟܬܘܪ، ܪܫܝ ܡܪܥܝܐ ܝܠܗ، ܐܝܕܝ ܡܪܥܝܐ ܝܠܗ، ܐܩܠܝ ܡܪܥܝܐ ܝܠܗ. ܕܟܬܘܪ ܒܬ ܐܬܐ ܘܗܡܙܡ ܩܐ ܕܝܝ ܩܕܡܝܬܐ history ܕܝܝ، ܬܫܥܝܬܐ ܕܝܝ ܓܪܓ ܝܕܥ ܠܗ، ܒܐܡܪ ܐܝܡܢ ܝܘܬ ܗܘܐ ܡܪܥܐ، ܡܢ ܐܝܡܢ ܫܘܪܐ ܝܠܗ ܒܝܘܟ، ܡܘܕܝ ܕܪ̈ܡܢܐ ܫܩܠܬ، ܡܘܕܝ ܥܒܕܬ، ܐܢܝ ܟܠܗ ܒܬ ܒܩܪ ܩܕ ܡܨܐ تشخيص ܥܒܕ ܩܐ ܕܝܝ ܚܕ ܕܪܡܢܐ. ܐܝܢܐ ܡܫܝܚܐ ܠܐ ܒܘܩܪ ܠܗ ܡܢ ܕܐܗܐ ܐܢܫܐ ܐܝܡܢ ܝܘܬ ܗܘܐ ܡܪܥܐ، ܣܒܒ ܐܠܗܐ ܝܠܗ ܝܕܥ ܐܗܐ ܒܪܢܫܐ ܡܢ ܐܝܡܢ ܝܘܬ ܗܘܐ ܡܪܥܐ. ܩܡ ܕܒܩ ܠܗ. ܘܐܝܡܢ ܕܒܩ ܠܗ، ܝܠܗ ܐܝܟ ܘܩܬܐ ܕܝܢ ܕܡܪܢ ܒܬ ܝܗܒܠ ܩܐ ܕܝܢ ܐܣܝܘܬܐ. ܘܒܘܣܡ ܠܗ، ܗܠ ܓܘ ܕܗܝ ܥܕܢܐ ܒܘܣܡ ܠܗ، ܩܕ ܐܝܕܗ ܕܒܝܩܐ ܝܠܗ ܒܕܐܗܐ ܐܢܫܐ، ܐܠܗܐ ܝܠܗ ܗܠ ܕܗܝ ܥܕܢܐ، ܗܘ ܐܠܗܐ ܝܠܗ ܐܡܝܪܗ ܗܘܐ ܒܗܪܐ، ܘܗܘܐ ܟܠ ܡܢܕܝ ܡܢ ܠܐ ܡܢܕܝ، ܗܘ ܐܠܗܐ ܝܠܗ ܐܡܝܪܗ ܩܐ ܕܐܗܐ ܐܢܫܐ ܒܣܘܡ، ܒܣܡ ܠܗ. ܘܐܝܡܢ ܒܘܣܡ ܠܗ ܩܡ ܐܡܝܪܗ ܩܐ ܕܝܗ ܚܘܫ. ܗܕܟܐ ܝܠܗ ܡܫܝܚܐ ܟܐ ܥܒܕ ܩܐ ܕܝܢ. ܐܝܡܢ ܕܝܘܚ ܡܪ̈ܥܐ ܦܓܪܢܐܝܬ، ܐܢ ܬܘܒܚ. ܐܝܡܢ ܕܝܘܚ ܡܪ̈ܥܐ ܢܦܫܢܐܝܬ، ܘܐܝܡܢ ܕܝܘܚ ܡܪ̈ܥܐ ܪܘܚܢܐܝܬ، ܡܪܢ ܝܫܘܥ ܡܫܝܚܐ ܟܐ ܩܪܐ ܠܢ، ܟܐ ܕܒܩ ܐܝܕܢ، ܟܐ ܒܣܡ ܠܗ ܦܓܪܢ، ܪܘܚܢ ܟܐ ܒܣܡ ܠܗ، ܐܝܟ ܕܗܘ ܐܢܫܐ ܕܒܘܣܡ ܠܗ ܕܝܗܘܐ ܣܡܝܐ ܘܩܘܒܠ ܚܙܝܬܐ، ܘܗܪ ܕܗܝ ܥܕܢܐ ܙܐ ܗܘܡܢ ܠܗ ܒܡܪܢ، ܗܕܟܐ ܟܐ ܥܒܕ ܩܐ ܕܝܢ، ܚܪܬܐ ܟܐ ܫܕܪ ܠܢ. ܐܝܟ ܫܘܕܪܗ ܩܐ ܡܪܝܡ، ܐܡܝܪܗ ܩܐ ܕܝܗ ܐܢܐ ܦܚܘܠܟܝ ܝܘܢ، ܕܝܗܘܐ ܙܢܝܬܐ، ܐܡܝܪܗ ܐܢܐ ܦܚܘܠܟܝ ܝܘܢ، ܐܝܢܐ ܒܐܡܪܐ ܩܐ ܕܝܟܝ ܡܢܕܪܫ ܠܐ ܚܛܝܬ. ܗܕܟܐ ܡܫܝܚܐ ܟܐ ܥܒܕ ܩܐ ܕܝܢ، ܒܬ ܩܪܐ ܠܢ، ܒܣܡ ܠܢ، ܚܛܝܬ̈ܢ ܒܬ ܦܚܠ ܠܗܘܢ، ܐܝܟ ܐܡܝܪܗ ܐܫܥܝܐ، ܐܝܟ ܩܪܡܙ ܗܘܝ ܒܬ ܦܚܠ ܠܗܘܢ، ܚܪܬܐ ܒܬ ܐܡܪ ܩܐ ܕܝܢ ܚܘܫܘܢ، ܐܝܢܐ ܠܐ ܚܛܝܬܘܢ. ܐܗܐ ܝܠܗ ܝܫܘܥ ܡܫܝܚܐ، ܕܐܕܝܘܡ ܩܐ ܕܐܢܝ ܦܪ̈ܝܫܐ ܒܐܡܪܐ ܝܠܗ، ܡܢܝ ܝܠܗ ܡܢܘܟܘܢ ܙܐ، ܡܡܫ ܦܪܥܐ ܝܗܘܐ ܐܢܝ ܐܢܫ̈ܐ؟ ܡܢܝ ܝܠܗ ܡܢܘܟܘܢ ܚܡܪܐ ܝܢ ܬܘܪܐ ܢܦܠ ܓܘ ܒܝܪܐ، ܒܝܘܡ ܕܫܒܬܐ ܚܠܝܐ ܙܐ ܒܛܠܝܬܘܢ ܝܠܗ؟ ܩܐ ܚܡܪܐ ܘܬܘܪܐ ܕܝܢܐ ܚܝܘܢ̈ܐ ܒܬ ܥܒܕܝܬܘܢ ܨܦܝܘܬܐ، ܐܝܢܐ ܩܐ ܒܪܢܫܐ ܕܝܠܗ ܣܢܝܩܐ ܠܪ̈ܚܡܐ، ܪ̈ܚܡܐ ܣܢܝܩܐ ܝܠܗ، ܠܐ ܒܥܝ ܥܒܕܝ ܐܕܝܘܡ ܪ̈ܚܡܐ ܠܘܟ. ܐܝܢܐ ܡܪܢ ܡܘܚܒ̈ܝ، ܐܝܟ ܕܐܡܝܪܝ ܠܐ ܝܠܗ ܗܕܟ. ܐܬܐ ܠܗ ܕܐܡܝܪܗ ܩܐ ܕܝܢ ܬܝܡܘܢ ܟܣܠܝ ܟܠܘܟܘܢ ܓܗܝ̈ܐ ܘܛܥܝܢ̈ܐ ܟܪ̈ܬܐ ܝܩܘܪ̈ܐ، ܐܢܐ ܒܬ ܡܢܝܚܢ ܠܘܟܘܢ. ܫܘܒܚܐ ܠܫܡܐ ܕܡܪܢ ܩܕ ܩܡ ܩܪܐ ܠܢ ܩܐ ܕܐܗܐ ܚܠܥܬ، ܕܐܗܐ موهبة، ܕܐܢܝ ܚܝ̈ܐ ܩܕܝܫ̈ܐ، ܕܐܠܗܐ ܒܥܝ ܠܢ ܚܝܚ ܓܘ قداسة، ܠܐ ܓܘ نجاسة. ܒܥܝ ܚܝܚ ܓܘ ܚܝ̈ܐ ܕܟܝ̈ܐ. ܐܝܐ ܝܠܗ ܕܒܥܝ ܠܢ ܐܠܗܐ، ܩܕܝܫܘܬܘܟܘܢ ܒܐܡܪܐ ܝܠܗ. ܣܒܒ ܩܕܝܫܐ ܝܠܗ ܡܪܝܐ، ܐܘܦ ܐܚܬܘܢ ܗܘܝܡܘܢ ܩܕܝܫ̈ܐ. ܛܥܘܡܘܢ ܘܚܙܝܡܘܢ ܟܡܐ ܒܣܝܡܐ ܝܠܗ ܡܪܝܐ. ܠܐ ܟܫܚ ܠܗ ܓܢܣܐ ܕܒܪܢܫܐ ܒܐܟܠܐ ܝܘܚ، ܒܫܬܝܐ ܝܘܚ، ܡܒܣܘܡܐ ܝܘܚ، ܙܘܙ̈ܐ ܒܗܘܝܐ ܝܢܐ، ܒܬ̈ܐ ܒܗܘܝܐ ܝܢܐ، ܐܬܡܘܒܝܠ̈ܐ ܒܗܘܝܐ ܝܢܐ، ܘܗܠ ܒܪܢܫܐ ܒܥܐ ܘܒܥܐ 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 ܘܠܐ ܝܠܗ ܒܨܦܝܐ. ܐܝܟ ܕܐܡܪ مثل عربي عراقي، ما يعدل الإنسان إلا القبر. ܗܝܟ ܚܕ ܒܪܢܫܐ ܠܐ ܡܕܪܣ ܠܘܟ ܫܒܘܩ ܡܢ ܩܒܪܐ. ܗܪ ܒܥܝܚ ܘܒܥܝܚ ܘܒܥܝܚ. ܐܝܢܐ ܕܐܬܝܡܘܢ ܠܓܒܐ ܕܡܪܢ ܝܫܘܥ ܡܫܝܚܐ، ܕܝܠܗ ܚܕ ܐܢܫܐ ܫܘܦܐ ܕܪܫܐ ܠܝܬ ܗܘܐ ܠܗ ܩܕ ܡܬܒ ܗܘܐ، ܠܝܬ ܗܘܐ ܠܗ ܕܘܟܐ ܕܪܫܗ ܡܬܒ ܗܘܐ ܠܗ ܩܕ ܕܡܟ ܗܘܐ، ܠܝܬ ܗܘܐ ܠܗ ܙܘܙ̈ܐ ܐܘܦ ܩܕ ܣܟܬ ܩܕ ܝܗܒܠ ܗܘܐ ܐܝܡܢ ܐܬܐ ܠܗܘܢ ܩܕ ܝܗܒܝ ܗܘܐ ܪܫܐ ܕخرج ܝܢ taxes ܩܕ ܦܪܥܝ ܗܘܐ، ܠܝܬ ܗܘܐ ܠܗ 50 ܣܢܬ ܠܝܬ ܗܘܐ ܠܗ، ܘܐܠܗܐ ܝܠܗ ܥܠ ܟܠ. ܬܝܡܘܢ ܛܥܘܡܘܢ ܟܡܐ ܒܣܝܡܐ ܝܠܗ ܡܪܝܐ. ܚܙܝܡܘܢ، ܚܕܟܡܐ ܡܢ ܗܡܙܡܬܝ ܩܕ ܡܪܥܘܫܐ ܝܠܗ ܡܫܝܚܐ ܐܕܝܘܡ ܒܚܕ ܦܨܠܐ ܝܢ ܗܘ ܐܚܪܢܐ ܐܝܡܢ ܕܚܙܐ ܠܗ ܓܘ ܒܝܬܐ ܕܐܗܐ ܐܢܫܐ ܐܝܡܢ ܕܝܗܘܐ ܟܝܠܗ ܗܘ ܦܪܝܫܐ، ܡܢ ܒܬܪ ܒܘܣܡ ܠܗ ܩܐ ܕܗܘ ܐܢܫܐ ܡܪܥܢܐ، ܒܐܡܪܐ ܒܚܙܝܐ ܝܗܘܐ ܐܢܫ̈ܐ ܟܠ ܚܕ ܒܐܬܝܐ ܝܗܘܐ ܓܒܘܝܐ ܝܗܘܐ ܪ̈ܫܢܐ، ܝܥܢܝ ܩܡܘܣܐ ܐܝܐ ܝܠܗ ܥܘܡܪܐ ܟܠܗ ܒܥܝ ܐܬܝ ܝܬܒܝ ܠܐܟܐ، ܩܐ ܚܨܐ ܗܝܟ ܚܕ ܠܐ ܒܥܝ ܐܬܐ. ܘܐܚܢܢ ܓܘ ܟܝܢܐ ܕܝܢ ܗܡܫܐ كبرياء ܐܝܬܢ ܓܘܢ. ܡܢ سقوط ܕܐܕܡ ܟܠܢ كبرياء ܐܝܬܢ ܓܘܢ. ܗܝܟ ܥܕܢܐ ܠܐ ܒܥܝܚ ܕܒܬܪ ܚܨܐ، ܗܡܫܐ ܒܥܝܚ ܓܢܢ ܠܩܕܡܐ. ܩܐ ܒܘܬ ܕܐܗܐ ܡܫܝܚܐ ܕܝܠܗ ܐܠܗܐ ܐܡܝܪܗ ܩܐ ܕܝܗܝ ܚܙܝܐ ܡܢܘܟܘܢ، ܐܝܡܢ ܕܐܢܬ ܦܝܫܐ ܝܘܬ ܟܝܕܐ ܚܕ ܕܘܟܐ ܠܐ ܚܫܬ ܓܘ ܪܫܐ ܕܕܝܘܢ. ܣܒܒ ممكن ܚܕ ܐܢܫܐ ܕܡܬܡ ܡܘܫܝ ܠܗ ܡܝܩܪܐ ܡܢܘܟ، ܒܬ ܐܬܐ ܘܩܡ ܟܐܡ ܩܡ ܩܫܩܫܐ ܒܕܘ ܠܒܪܐ، ܣܒܒ ܚܕ ܐܢܫܐ ܡܘܫܝ ܠܗ ܡܝܩܪܐ ܡܢܘܟ، ܒܬ ܢܚܦܬ ܗܝ ܥܕܢܐ. ܐܝܢܐ ܐܢܬ ܐܝܡܢ ܦܝܫܐ ܝܘܬ ܟܝܕܐ ܠܫܬܘܬܐ ܝܢ ܚܪܡܫܐ ܝܘܬ، ܬܘ ܓܘ ܚܪܬܐ. ܐܝܡܢ ܕܗܘ ܐܢܫܐ ܕܝܠܗ ܡܫܝܚܐ ܐܬܐ ܐܡܪ ܣܘܩ ܠܗ ܩܕܡܐ، ܗܝ ܥܕܢܐ ܒܬ ܗܘܐ ܠܗ ܚܩܪܐ ܩܐ ܟܠܗ. ܐܗܐ ܝܠܗ ܡܢܝ ܕܡܪܡ ܠܗ ܓܢܗ ܒܬ ܦܐܫ ܡܘܟܦܐ، ܘܡܢܝ ܕܡܟܦ ܠܗ ܓܢܗ ܒܬ ܦܐܫ ܡܘܪܡܐ. ܩܐ ܒܘܬ ܕܐܗܐ ܚܙܝܡܘܢ ܐܝܟ ܕܐܡܪܝ ܡܫܝܚܐ ܐܠܗܐ ܝܗܘܐ ܠܐ ܗܘܐ؟ ܡܨܝ ܗܘܐ ܒܪܝ ܗܘܐ ܓܘ قصور، ܓܘ ܩܨܪܐ ܡܨܝ ܗܘܐ ܒܪܝ ܗܘܐ ܡܫܝܚܐ، ܝܡܗ ܚܨܠܐ ܗܘܐ ܓܘ ܩܨܪܐ. ܐܝܢܐ ܠܝܬ ܗܘܐ ܠܗ ܕܘܟܐ، ܐܡܪܐ ܡܪܝܡ ܩܡ ܡܬܒܐ ܠܗ ܐܝ ܕܘܟܐ ܥܠܦ، ܚܠܛܐ ܚܝܘܢ̈ܐ ܣܘܣܘ̈ܬܐ ܝܢܐ ܐܟܠܐ ܓܘܗ، ܬܡܐ ܩܡ ܡܬܒܐ ܠܗ ܒܪܘܢܗ ܕܝܠܗ ܐܠܗܐ، ܬܡܐ ܩܡ ܡܬܒܐ ܠܗ. ܐܝܡܢ ܕܐܬܐ ܠܗ ܩܡ ܥܒܪ ܓܘ ܐܘܪܫܠܡ، ܡܠܟ̈ܐ ܘܐܡܦܪܛܘܪ̈ܐ ܒܬ ܥܒܪܝ ܗܘܘ ܒܟܠܣܟ̈ܐ ܘܥܪܒܬ̈ܐ ܘܕܗܒܐ ܘܣܘܣܘ̈ܬܐ ܘbodyguards ܕܝܢܐ ܐܝܬ ܗܘܐ ܪܘܣܐ ܕܕܘܢܝܐ. ܡܫܝܚܐ ܐܬܐ ܠܗ ܕܗܘ ܚܝܘܢ ܕܐܚܢܢ ܟܠܢ ܝܕܥܚ ܒܝܗ ܘܣܢܝܐ، ܕܝܗܘܐ ܚܡܪܐ، ܬܒ ܠܗ ܚܨ ܚܡܪܐ ܐܬܐ ܠܗ ܥܒܪ ܠܐܘܪܫܠܡ. ܐܝܢܐ ܥܒܕ ܠܗ ܥܓܒܘܝܬ̈ܐ، ܝܠ̈ܐ ܙܥܘܪ̈ܐ ܠܐ ܗܡܙܡܝ، ܝܗܒ ܠܗ ܩܐ ܕܝܗ ܗܡܙܡܬܐ. ܐܗܐ ܝܠܗ ܐܠܗܐ. ܘܐܝܡܢ ܡܝܬ ܠܗ ܩܡ ܛܡܪܝ ܠܗ ܓܘ ܚܕ ܕܘܟܐ، ܐܝܢܐ ܒܩܝܡܬܗ ܡܢ ܓܘ ܡܝ̈ܬܐ، ܐܝ ܝܗܘܐ ܓܠܝܒܘܬܐ، ܐܝ ܝܗܘܐ ܪܡܘܬܐ. ܩܐ ܒܘܬ ܕܐܗܐ ܒܚܙܝܐ ܝܘܚ 1 ܦܛܪܘܣ ܩܦܠܐܘܢ ܕ5 ܓܪܓܐ ܕ5 ܒܐܡܪܐ ܝܠܗ ܩܐ ܕܝܢ، ܒܐܡܪܐ ܝܠܗ: ܗܕܟܐ ܐܘܦ ܐܚܬܘܢ ܓܡܡܩܐ ܦܘܫܘܢ ܣܩܛܐ ܩܫܝܫܘܟܘܢ، ܟܠܘܟܘܢ ܗܘܝܬܘܢ ܣܩܛܐ ܠܗܘ ܐܚܪܢܐ، ܟܕ ܠܒܫܝܬܘܢ ܡܟܝܟܘܬܐ، ܣܒܒ ܐܠܗܐ ܕܪܩܘܒܠ ܝܠܗ ܠܕܐܢܝ ܕܡܪܡܝ ܠܓܢܝܗܝ، ܐܝܢܐ ܠܡܟܝܟ̈ܐ ܟܐ ܝܗܒܠ ܫܦܩܬ. ܐܠܗܐ ܕܪܩܘܒܠ ܝܠܗ، ܐܠܗܐ ܟܐ ܓܢܓܙ، ܟܐ ܣܩܛ ܡܢ ܚܕ ܐܢܫܐ ܕܡܪܡ ܠܗ ܓܢܗ. ܐܝܢܐ ܒܐܡܪܐ ܐܢ ܡܟܝܟ̈ܐ ܕܡܟܦܝ ܠܗ ܓܢܝܗܝ، ܦܝܫܝ ܗܘܘ ܩܐ ܕܝܗ ܫܘܦܐ ܘܫܦܩܬ، نعمة ܕܐܠܗܐ. ܩܐ ܒܘܬ ܕܐܗܐ ܡܘܚܒ̈ܝ، ܐܢܐ ܘܐܢܬ، ܟܠܢ ܐܝܟ ܕܐܡܝܪܝ ܐܝܬܢ ܫܘܗܪܐ ܓܘܢ، ܐܝܢܐ ܬܝܡܘܢ ܡܟܦܚ ܠܗ كبرياء ܕܝܢ ܩܡ ܐܩܠܐ ܕܡܪܢ ܝܫܘܥ ܡܫܝܚܐ، ܩܕ ܦܝܫܚ ܝܗܒܐ نعمة، ܦܝܫܚ ܝܗܒܐ ܫܦܩܬ، ܠܐ ܓܘ ܕܐܗܐ ܥܠܡܐ ܗܘܐ ܠܢ ܚܩܪܐ، ܐܠܐ ܒܥܠܡܐ ܕܐܬܐ، ܐܝܟܐ ܕܝܢܐ ܬܠܡܝ̈ܕܐ ܘܐܝܟܐ ܕܝܢܐ ܣܗܕ̈ܐ ܘܩܕܝܫ̈ܐ. ܐܕܝܘܡ ܕܝܠܗ ܕܘܟܪܢܐ ܕܡܪܝ ܩܘܪܝܩܘܣ، ܨܠܘܬܐ ܡܛܝ ܩܐ ܕܝܢ، ܐܝܟ ܡܘܕܟܪܗ ܩܫܐ.